ກ້ຽງ. ອັນນີ້ເປັນລົດຊັອກໂກແລັດ ຊັອກໂກແລັດ. ອັນນີ້ເປັນລົດ ຄືຊິເປັນລົດນ້ຳເຜິ້ງເນາະ ລົດໃບຊາ. ອັນນີ້ຊິເປັນລົດ ໂອ້ ພິຊຊາ ມັນອາດຊິເປັນລົດກໍໄດ້. ມັນຫຍັງຄືລົດເຄືອບສະຕໍເບີຣີໜ້ອຍໜຶ່ງ. ວ້າວ ຄືອັນນີ້ມັນເປັນລົດຫຍັງ? ອັນນີ້ຄືຂະໜົມ ຂະໜົມຫຍັງເກາະ? ນີ້ກໍຊິເປັນຂະໜົມໂດໂຊຈາກຈີນ. ອັນນີ້ກໍຊິເປັນຂະໜົມໂດໂຊຈາກຈີນ ແຕ່ມັນຊິເປັນຮູບຮ່າງບໍ່ຄືກັບໂດໂຊຈີນ ເພາະວ່າມັນຊິເປັນໂດໂຊ. ຕໍ່ໄປນີ້ ຕໍ່ໄປກໍເປັນວຸ້ນ ເປັນລົດສັບປະລົດ. ຕໍ່ໄປກໍເປັນຄຸກກີ້ ວ້າວ ຂອງພິຊຊານັ້ນເອງ. ພິຊຊາໄດ້ກິນແລ້ວບໍ່ຄືໄດ້ສອງອັນ. ຕໍ່ໄປກໍເປັນຂະໜົມ ຂະໜົມມັນເປັນລົດເກືອ ຄືຊິແມ່ນ ວ້າວ ເຮີ້ຍ ໂອ້ ຈະມາກິນນຳເຮົາແລ້ວ. ມາ ເຮົາມາເລີ່ມ. ອັນນີ້ກໍຊິເປັນສະຕິກເກີເນາະ ມັນກໍຊິແຖມມາຈາກຂະໜົມຫຼາຍໆໃນນີ້ເລີຍເນາະ. ມັນກໍຊິເປັນຈາກຂອງຂວັນ 2021 ໂອ້ໂຫ. ເຮົາມາເລີ່ມກິນກັນເລີຍເນາະ. ຈະກິນຫຍັງກ່ອນ? ຂ້ອຍຊິກິນຕອນ ນີ້ກິນຕົວນີ້ກ່ອນບໍ? ເຮົາມາເລືອກ ຕົວນີ້ເປັນລົດໃບຊາ ມາອີ່ຫຍັງນີ້ ຣີວິວ. ໂອ້ ໂນ ອັນນີ້ເປັນລົດນາມສະກຸນບອກຂ້ອຍແດ່ ໂດໂຊ. ໂອ້ຍ ຢ່າເພິ່ງກິນອັນນີ້ ກິນອັນທີ່ມັນກິນງ່າຍໆກ່ອນ. ນີ້ ອັນນີ້ ນີ້ ອັນນີ້ກໍຊິເປັນຂະໜົມໂດໂຊ. ກິນຂະໜົມໂດໂຊນະ. ສຳລັບກິນຂະໜົມໂດໂຊ. ໂອ້ ປາກກໍຊິສັ່ນ. ແກະ ອັນນີ້ຫ້າມກິນເດັດຂາດ. ແນວກັນໜູ. ແລ້ວ ອັນນີ້ເປັນຂະໜົມທອດ ເປັນລົດສົມ ມາແກະເບິ່ງ. ມາຂໍເບິ່ງນຳແດ່ເດີ. ໂອເຄ. ນຳ ມາຂໍວ່າເພື່ອ ໂອ້ ມັນກໍຊິມາເປັນຖົງນີ້ເລີຍ. ໂອ້ ທາງໃນກໍຊິເປັນແບບນີ້ເນາະ. ຫຼືຊິມາ ຢຸດ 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 ຊິມາແຂ່ງກັນກິນ. ເອີ ຊາກິນ ກິນໄດ້ໄໝ? ບໍ່ ກິນໄດ້ບໍ່? ໂອ້ຍ ຍັງບໍ່ໄດ້ລິນຊ້ຳ ຍັງບໍ່ໄດ້ ເຮົາຊິມາແຂ່ງກັນກິນລະຊາ. ມາກິນກັນເລີຍ ມາກິນຕໍ່ເລີຍ ມາກິນຕໍ່. ນີ້ຂະໜົມຕໍ່. ຢ່າພຸ້ນ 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 ຢ່າພຸ້ນກິນເລີຍ. ຖ້າຂ້ອຍກ່ອນ ມັນຊິດັບ ໜຶ່ງ ສອງ ສາມ ໄປກິນພ້ອມກັນ. ຄົນນັ້ນຊະນະ ແລະ ຄົນນັ້ນໄດ້ກິນຂະໜົມອັນນີ້. ໂອ້ ມັນມີບັກຫຼາຍໆ ໄດ້ກິນຂະໜົມອັນນີ້. ບໍ່ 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 ບໍ່ແຂ່ງກັນ ບໍ່ແຂ່ງກັນ. ຂະຫຍາຍໄສ້ມາ. ເອົາ ໂຈ້ ເອົາໄປອັນໜຶ່ງ. ແກະ. ລົດຊາດມັນຊິອອກປ່ຽວໆ ຫວານໆ ມັນຊິຫວານກວ່າປ່ຽວ ແຕ່ມັນກໍຊິມີຊັອກໂກແລັດເຄືອບ ມັນກໍເລີຍຫວານໂພດໆເລີຍ. ໂອ້ຍ. າບໍ່ຢາກກິນອັນນີ້ເດ້. Oh no! ບໍ່ມັກ ມັກແຕ່ຊັອກໂກແລັດນີ້. ຮະ? ແມ່ ກໍແຊບຄືກັນ ສອງອັນດຽວກັນ. ອັນນີ້ມັນເປັນ ມັນເຄືອບ ອັນນີ້ມັນເລີຍຫວານ ອັນນີ້ບໍ່ມັກນະ. ອະລ່ອຍ. ຕໍ່ໄປກໍປ່ຽນເປັນຂະໜົມໃໝ່ເລີຍ. ວ້າວ ນີ້ຂ້ອຍແກະເລີຍນີ້. ເຮົາມາກິນຂະໜົມ. ເຮີ້ຍ ກິນນຳກັນ ກິນນຳກັນ ກິນນຳກັນ. ເຮົາມາກິນຂະໜົມໂດໂຊກັນເລີຍ. ເອົາອອກບໍ່ໄດ້. ນີ້ຂະໜົມໂດໂຊ. ອະລ່ອຍມາກ. ອັນນີ້ມັນກະເຄືອບນ້ຳຕານ ແລ້ວມັນກະເຄືອບນ້ຳຕານໜ້ອຍໜຶ່ງ ແລ້ວກະມັນກະຊິມີແປ້ງ ມັນຊິອອກແປ້ງໆ. ເຮົາມາເປີດຄຸກກີ້ກັນເລີຍເນາະ. ອັນນີ້ຄຸກກີ້ທີ່ສາກິນໄປໜ້ອຍໜຶ່ງເນາະ. ປະມານນີ້ ເອົາເປີດກັນ. ພາໄປກິນແລ້ວກັບບ້ານ. ຖິ້ມฉัນໄວ້ຄົນດຽວ. ຢ່າລືມເອົານ້ຳມາດ້ວຍເດີ. ນີ້ ເຮົາໄດ້ເປີດແລ້ວ. ນີ້ ອັນນີ້ຄຸກກີ້ກິນໄປແລ້ວ. ນີ້ ມັນກໍຊິມີຄຸກກີ້ຫຼາກຫຼາຍອັນເລີຍເນາະ. ພິຊາມາກິນໄວໆ ມາກິນບໍ່? ໂອ້ ນີ້ ອັນນີ້ມັນກໍເປັນຄຸກກີ້. ກິນອັນນີ້ດີກວ່າ. ກິນຕໍ່ນີ້ເດີ. ໃຫ້ຜູ້ຊົມ ສະບາຍດີຜູ້ຊົມ. ອະລ່ອຍມາກເລີຍ. ອະລ່ອຍມາກ. ນີ້ ອັນນີ້ກໍຄືໃບຊາ ຂະໜົມໃບ ຂະໜົມເຂົາມັນເປັນລົດໃບຊາ. ແກະບໍ່ກິນ ບໍ່ກິນນະ ບໍ່ກິນ. ມີຜັກແລ້ວເດ. ໂອ້ ເປັນຂະໜົມອົບ. ກໍຄິດວ່າເປັນຂະໜົມຖອງ ຄືຂະໜົມອົບ. ຮະ? ເຮົາມາແກະກິນກັນເລີຍຈ້າ. ໂອ້ ບໍ່ຄິດວ່າຊິກິນຂະໜົມ. ມັນຈ້າ ອັນນີ້ມັນຊິເປັນຂະໜົມຖອງ. ເຮີ້ຍ ມັນກໍເປັນຂະໜົມອົບ. ເອີ ມັນຈະອົດກິນຕາມ. ແກະເລີຍ. ວ້າຍ ໂອ້ ເໝືອນຊັອກໂກແລັດເລີຍ. ໂອ້ ມັນກໍຄືເປັນຮັງເຜິ້ງ ຮູບຮ່າງມັນ ແລ້ວກໍກະດຸງ. ຈຸບ ເປັນຈັ່ງໃດ? ຊັອກໂກແລັດອົບຫວານ. ບໍ່ ຕົ້ນອົມ ມັນບໍ່ແມ່ນໝາກຂະລັນ. ບໍ່ແມ່ນ ຊັອກໂກແລັດອົມໃບຊາ ຫຼືວ່າຊາຂຽວ. ຊັອກໂກແລັດອົມຊາຂຽວ. ແລ້ວມັນໄດ້ກິ່ນເໝືອນຊາຂຽວເລີຍ. ນີ້ຄືກັນເລີຍນີ້ ອັນນີ້ເປັນແມ່ນຊາຂຽວ. ອັນນີ້ບໍ່ແມ່ນຊາຂຽວ ນີ້ໃບຊາຂຽວ. ແຊບ. ກໍຄືໃບຊາ ແຕ່ເປັນຊາຂຽວ. ເຮົາກໍຈະມາກິນອັນນີ້ ກິນກ່ອນ. ປ່ຽວ ປ່ຽວຫວານ ປ່ຽວຫວານ. ເປັນໄງ? ເຕັມໆເລີຍ. ມັນກໍຊິມີບາງອັນທີ່ເຮົາບໍ່ໄດ້ຣີວິວເນາະ ເພາະວ່າມັນຫຼາຍເກີນໄປ ດຽວເຮົາ